maṇḍalena jayo mantaṃ dukkhāvahaṃ. Tīvalī ca mahānāmaṃ indaṃ devātapyamakā, manussaṃ puriso itthi mahālābhaṃ bhavissati. Tīvalī ca mahālābhaṃ nānādiṭṭhivaraṃ varaṃ, idaṃ me pūjitaṃ dehi mahāsukhaṃ bhavissati. Vandaṃ taṃ taṃ sukhaṃ kitti anāmayaṃ bhave bhave. Dvāruṅkhe devamittā sabbe koṭaṃ vinassantu. Tīvalī ca mahālābhaṃ sabbalābhaṃ bhavissati. Therassa ānubhāvena jarā hontu bhiyaṃ mama. Tīvalī ca mahāthero ye ye passantu maṃ bhiyaṃ, te te passantu maṃ bhiyaṃ janapadaṃ pūjayantu. Tīvalī ca mahāthero mama sīse ṭhapetvāna, maṇḍitena jayo mantaṃ ahaṃ vandāmi sabbadā. Tīvalī ca mahāthero devamanussapūjito, soraho paccayādīnaṃ mahālābhaṃ karotu me. Tīvalī ca ရှင်သီဝလီဟု အမည်ကျော်လတ် မထေးမြတ်သည် mahānāmaṃ မဟာနာမော့ မြတ်စွာဘုရား etadatthāsi ကြီးမားထင်ပေါ် အမည်ရှိတော်မူ၏။ Sabbalābhaṃ ဗြဟ္မာနတ်လူ သုံးပုံသူတို့ ကြည်ဖြူဆက်ကပ်လုံးစုံသော လာဘ်ဟူသမျှသည် bhavissati အေးကန်းစင်စစ် ဖြစ်ပေလိမ့်သတည်း။ Therassa ရှင်သီဝလီဟု အမည်ကျော်လတ် မထေးမြတ်သည် ānubhāvena တန်ခိုးရှိန်စွာ အာနုဘော်ကြောင့် sabbe ခပ်သိမ်းသော လုံးစုံသော လူတို့သည် mama အကျွန်ုပ်အား piyaṃ မေတ္တာသက်ဝင် ချစ်ခင်ခြင်းသည် hontu ဖြစ်ပါစေသတည်း။ Tīvalī ca ရှင်သီဝလီဟု အမည်ကျော်လတ် မထေးမြတ်သည် mahāvīro ကိလေသာရန် ပဲလံခုတ်သက် ကြီးမြတ်သော လုံ့လရှိတော်မူပေ၏။ Therassa ရှင်သီဝလီဟု အမည်ကျော်လတ် မထေးမြတ်၏ ānubhāvena တန်ခိုးရှိန်စွာ အာနုဘော်တော်ကြောင့် ye ye အကြင်အကြင် လူနတ်ဗြဟ္မာသတ္တဝါတို့သည် santi လောကတစ်ခွင်တွင် အမြဲအကျအားဖြင့် အထင်ရှားရှိကြကုန်၏။ Te te ထိုထို လူနတ်ဗြဟ္မာသတ္တဝါတို့သည် maṃ အကျွန်ုပ်တို့ piyaṃ မေတ္တာသက်ဝင် ချစ်ခင်အပ်သူဟူ၍ passantu ရှုကြည့်ကြပါစေကုန်သတည်း။ Paramaṃ တရားစည်းကမ်းမြတ်သောသူဟူ၍ passantu ရှုကြည့်ကြပါစေကုန်သတည်း။ Janapadaṃ ဇနပဒေတာ ဇနပဒေတိုင်းသား လူအများတို့သည် pūjayantu ပူဇော်ချီးမြှောက် လွန်ဝမ်းမြောက်၍ ထောက်ပံ့ကြပါစေကုန်သတည်း။ Tīvalī nāma thero ရှင်သီဝလီဟု အမည်ကျော်လတ် မထေးမြတ်သည် mama ကျွန်ုပ်၏ sīse ဦးခေါင်းရတနာ မျက်အင်္ဂါ၌ ṭhapetvāna ကင်းဝတ်စံပဲ တင့်တယ်စွာ တည်နေတော်မူ၍ jambudīpamaṇḍalena ဇမ္ဗူဒိပမန္တလေး လေးကျွန်းထိပ်တွင် ဇမ္ဗူဒိကျွန်းတစ်ခွင်၌ pavattato ဖြစ်သော jayo ca အောင်ကြောင်းမင်္ဂလာ အဖြာဖြာသည်၎င်း၊ mettañca အောင်ကြောင်းမင်္ဂလာ အဖြာဖြာသည်၎င်း၊ sukhāvahaṃ ချမ်းသာတိုးပွား ကျိုးများအောင် ဆောင်ရွက်နိုင်သည် hotu ဖြစ်ပါစေသတည်း။ Tīvalī ca ရှင်သီဝလီဟု အမည်ကျော်လတ် မထေးမြတ်သည် mahānāmaṃ မဟာနာမော့ etadaggaṃ bhikkhave mama sāvakānaṃ bhikkhūnaṃ lābhīnaṃ satthidaṃ Tīvalī. ဧတဒ ပွဲထူးဖြင့် ချီးကျူးမြှောက်စား၍ ကြီးမားသော အမည်လည်းရှိတော်မူ၏။ Therassa ရှင်သီဝလီဟု အမည်ကျော်လတ် မထေးမြတ်၏ ānubhāvena တန်ခိုးရှိန်စွာ အာနုဘော်တော်ကြောင့် sabrahmaṇā ဗြဟ္မာနှင့်တကွ ဖြစ်ကုန်သော indā ca တကျားတို့သည်၎င်း၊ devā ca ကြွင်းသောနတ်တို့သည်၎င်း၊ manussā puriso ca လူယောက်ျားသည်၎င်း၊ manussāsitthiyā ca လူမိန်းမသည်၎င်း၊ mahālābhaṃ mahālābho မြင့်မြတ်ကြီးမား လာဘ်ပေါများသည် bhavissati ဧကံ စင်စစ်ဖြစ်ပေလိမ့်သတည်း။ Sīvalī ca ရှင်သီဝလီဟု အမည်ကျော်လတ် မထေရ်မြတ်သည် ānubhāvena mahālābho ca မြင့်မြတ်ကြီးမား လာဘ်ပေါများတော်မူ၏။ Nānāvaraṃ varaṃ ထူးထူးချွန်ချွန် မွန်မွန်မြတ်မြတ်သော ဆုအပေါင်းကို deti ပေးသနားတော်မူနိုင်၏။ Idampi pūjitaṃ ဤသို့ ကော့ယောပူဇော်အပ်သည်ကိုမူလျှင် deti ပေးသနားတော်မူနိုင်၏။ Therassa ရှင်သီဝလီဟု အမည်ကျော်လတ် မထေရ်မြတ်၏ ānubhāvena တန်ခိုးရှိန်စွာ အာနုဘော်တော်ကြောင့် mama အကျွန်ုပ်အား mahā sukhaṃ ကြီးကျယ်လွန်စွာ မြတ်ချမ်းသာသည် bhavissati ဧကံ စင်စစ်ဖြစ်ပါလိမ့်သတည်း။ Therassa ရှင်သီဝလီဟု အမည်ကျော်လတ် မထေရ်မြတ်၏ ānubhāvena တန်ခိုးရှိန်စွာ အာနုဘော်တော်ကြောင့် bhave bhave ဘဝတိုင်း ဘဝတိုင်း vaṇṇañca rūpakaṃ အဆင်းလှပခြင်းသည်၎င်း၊ dattiñca ယဉ်ကျေးမယွင်း သိမ်မွေ့ခြင်းသည်၎င်း၊ narakittassa လူတွင်အထူး ကျေးဇူးသတင့်ကျော်စောခြင်းသည်၎င်း၊ anāmayañca 96 ဖြာ ရောဂါမရှိ အနာကင်းခြင်းသည်၎င်း၊ bhavatu ဧကံ စင်စစ်ဖြစ်ပါစေသတည်း။ Rukkhe ရှင်သီဝလီဟု အမည်ကျော်လတ် မထေရ်မြတ်၏ ကိုယ်တော်တည်းဟူသော မြတ်သစ်ပင်ကြီး၌ devametaṃ မဂ်ဖိုလ်နိဗ္ဗာန် ဓမ္မကုံတည်းဟူသော သုံးသရီးနှင့် သီရိမင်္ဂလာ နတ်ကညာတို့သည် sabbe sabbesaṃ ခပ်သိမ်း ဥဿုံ လုံးစုံကုန်သော သူတို့၏ kodhaṃ စိတ်ယုတ်စိတ်ဆိုး အမျက်ဒေါသမျိုးကို vinassantu ကင်းစင်လွတ်မြောက်အောင် ဖျောက်ဖျက်ကြပါစေကုန်သတည်း။ Sīvalī ca ရှင်သီဝလီဟု အမည်ကျော်လတ် မထေရ်မြတ်သည် mahālābhaṃ mahālābho မြင့်မြတ်ကြီးမား လာဘ်ပေါများတော်မူ၏။ Sabbalābhaṃ ဗြဟ္မာနတ်လူ သုံးဘုန်းသူတို့ ကြည်ဖြူဆက်ကပ်လတ်ဟူသမျှသည် bhavissati ဧကံ စင်စစ်ဖြစ်ပေလိမ့်သတည်း။ Therassa ရှင်သီဝလီဟု အမည်ကျော်လတ် မထေရ်မြတ်၏ ānubhāvena တန်ခိုးရှိန်စွာ အာနုဘော်တော်ကြောင့် mama အကျွန်ုပ်အား sabbe ခပ်သိမ်း ဥဿုံ အလုံးစုံသော သူတို့သည် သရာဂ ခပ်သိမ်းပြီးရန် မေတ္တာသက်ဝင် ချစ်ခင်ခြင်းရှိသည် hontu ဧကံ စင်စစ်ဖြစ်စေကုန်သတည်း။ Sīvalī ca mahātherā Sīvalī ca mahātherassa ရှင်သီဝလီဟု အမည်ကျော်လတ် မထေရ်မြတ်၏ ānubhāvena တန်ခိုးရှိန်စွာ အာနုဘော်တော်ကြောင့် ye ye အကြင် အကြင် လူနတ်ဗြဟ္မာ သတ္တဝါတို့သည် santi လောကတစ်ခွင်တွင် အမြင်အကြားအားဖြင့် အထင်ရှားရှိကြကုန်၏။ Te te ထိုထို လူနတ်ဗြဟ္မာ သတ္တဝါတို့သည် santi လောကတစ်ခွင်တွင် အမြင်အကြားအားဖြင့် အထင်ရှားရှိကြကုန်၏။ Te te ထိုထို လူနတ်ဗြဟ္မာ သတ္တဝါတို့သည် maṃ အကျွန်ုပ်ကို piyaṃ မေတ္တာသက်ဝင် ချစ်ခင်အပ်သောသူဟူ၍ passantu ရှုကြည့်ကြပါစေကုန်သတည်း။ Mama mama အကျွန်ုပ်၏ piyaṃ ချစ်ခင်အပ်သော မိဘဆရာ ညတကာ စသည်ကိုလီ piyaṃ မေတ္တာသက်ဝင် ချစ်ခင်အပ်သောသူဟူ၍ passantu ရှုကြည့်ကြပါစေကုန်သတည်း။ Janapadaṃ janapatitā ဇနပုဒ်တိုင်းသားလူအများတို့သည် pūjayantu ပူဇော်ချီးမြှောက် လွန်ဝမ်းမြောက်၍ ထောက်ပံ့ကြစေကုန်သတည်း။ Sīvalī ca mahātherā Sīvalī ca mahātherassa ရှင်သီဝလီဟု အမည်ကျော်လတ် မထေရ်မြတ်သည် mama အကျွန်ုပ်၏ sīse ဥခေါင်းရတနာ မြတ်အင်္ဂါ၌ ṭhapetvāna ကိန်းဝပ်စံဘဲ တင့်တယ်စွာနေတော်မူ၍မန္တံ ရှင်သီဝလိဂါထာတော်မြတ် မန္တံကို မန္တဂတ ရွတ်ဖတ်သရဆယ်သော အကျွန်ုပ်အား ဇယော အောင်ကြောင်း မင်္ဂလာအဖြာဖြာသည် ဟောတု ဧကံ စင်စစ်ဖြစ်ပါစေသတည်း။ အဟံ ကျွန်ုပ်သည် တံ ထိုရှင်သီဝလိဟု အမည်ကျော်လတ် မထေရမြတ်ကို သဘ္ဗဒါ ခါခပ်သိမ်း ဝန္ဒာမိ သရဖုံးဖြိုး လက်အုပ်မိုးလျက် ရှိခိုးပါ၏အရှင်ဘုရား။ Devamanussapūjito ဗြဟ္မာနတ်လူ သုံးဘုံသူတို့သည် ကြည်ဖြူကောရော ပူဇော်အပ်တော်မူသော သီဝလိသမဟာထေရော ရှင်သီဝလိဟု အမည်ကျော်လတ် မထေရမြတ်သည် ပစ္စယာဒိနံ သရ ရွှင်လန်း လှူဒါန်းဆက်ကပ် အရပ်ရပ်သော ပစ္စည်းစသည်တို့ကို အရဟော ခံယူသုံးဆောင်ခြင်းငှာ ထိုက်တော်မူ၏။ သောထေရော ထိုရှင်သီဝလိဟု အမည်ကျော်လတ် မထေရမြတ်သည် မေ အကျွန်ုပ်အား မဟာလာဘံ စည်းစိမ်ဥစ္စာ ရတနာ ရွှေငွေ အထွေထွေ မွန်မြတ်သည့် လာဘ်လာဘရခြင်းကို ကရောတု မုတ်ချမသွေ ပြုလုပ်တော်မူပါစေသတည်း။ တေ ထိုရှင်သီဝလိဂါထာကို နာယူမှတ်သားကြကုန်သော သင်မျိုးကောင်းသား မျိုးကောင်းသမီးတို့အား မဟာလာဘံ စည်းစိမ်ဥစ္စာ ရတနာ ရွှေငွေ အထွေထွေ မွန်မြတ်သည့် လာဘ်လာဘရခြင်းကို ကရောတု မုတ်ချမသွေ ပြုလုပ်တော်မူပါစေသတည်း။ သီဝလိသမဟာနာမံ သဗ္ဗလာဘံ ဘဝိဿတိ ထေရဿ အာနုဘာဝေန သဗ္ဗေ ဟောန္တု ပိယံ မမ။ သီဝလိသမဟာဝီရော ယေယေ ပဿန္တု မံ ပိယံ တေတေ ပဿန္တု ပရမံ ဇနပ္ပတ္တာ ပူဇာယန္တု။ သီဝလိသ နာမ ထေရေန မမ သီသေ ဋ္ဌပေတွာန ဇဗ္ဗူဒိဗ မန္တလေန ဇယော မန္တာ သုခဝဟံ။ သီဝလိသမဟာနာမံ ဣန္ဒာ ဒေဝာ သဗ္ဗယမ္ဂာ မနုဿပုရိသော ဣဋ္ဌိ မဟာလာဘံ ဘဝိဿတိ။ သီဝလိသမဟာလာဘံ နာနာဒိဋ္ဌိ ဝရံဝရံ ဣဒံ မေ ပူဇိတံ တေသိ မဟာသုခံ ဘဝိဿတိ။ ဝန္ဒန္တံ တံ သုခံ ကိဋ္ဌိ အနာမယံ ဘဝေ ဘဝေ တဝရုက္ခေ ဒေဝမိတ္တ သဗ္ဗေ ကောတံ ဝိနဿန္တု။ သီဝလိသမဟာလာဘံ သဗ္ဗလာဘံ ဘဝိဿတိ ထေရဿ အာနုဘာဝေန သရာ ဟောန္တု ပိယံ မမ။ သီဝလိသမဟာထေရော ယေယေ ပဿန္တု မံ ပိယံ တေတေ ပဿန္တု မံ ပိယံ ဇနပ္ပတ္တာ ပူဇာယန္တု။ သီဝလိသမဟာထေရော မမ သီသေ ဋ္ဌပေတွာန မန္တိတေန ဇယော မန္တံ အဟံ ဝန္ဒာမိ သဗ္ဗဒါ။ သီဝလိသမဟာထေရော ဒေဝမနုဿပူဇိတော သောရဟော ပစ္စယာဒိနံ မဟာလာဘံ ကရောတု မေ။ သီဝလိသ ရှင်သီဝလိဟု အမည်ကျော်လတ် မထေရမြတ်သည် မဟာနာမံ မဟာနာမော မြတ်စွာဘုရား ဧတဒတ်ထားသည့် ကြီးမားထင်ပေါ် အမည်ရှိတော်မူ၏။ သဗ္ဗလာဘံ ဗြဟ္မာနတ်လူ သုံးဘုံသူတို့ ကြည်ဖြူဆက်ကပ် လုံးစုံသော လာဘ်ဟူသမျှသည် ဘဝိဿတိ ဧကံ စင်စစ် ဖြစ်ပေလိမ့်သတည်း။ ထေရဿ ရှင်သီဝလိဟု အမည်ကျော်လတ် မထေရမြတ်သည် အာနုဘာဝေန တန်ခိုးရှိန်သော အာနုဘော်ကြောင့် သဗ္ဗေ ခပ်သိမ်းသော လုံးစုံသော လူတို့လီ မမ အကျွန်ုပ်အား ပိယံ မေတ္တာသက်ဝင် ချစ်ခင်ခြင်းသည် ဟောန္တု ဖြစ်ပါစေသတည်း။ သီဝလိသ ရှင်သီဝလိဟု အမည်ကျော်လတ် မထေရမြတ်သည် မဟာဝီရော ကိလေသာရန် ပဲလံခုတ်သက် ကြီးမြတ်သော လုံ့လရှိတော်မူပေ၏။ ထေရဿ ရှင်သီဝလိဟု အမည်ကျော်လတ် မထေရမြတ်၏ အာနုဘာဝေန တန်ခိုးရှိန်သော အာနုဘော်တော်ကြောင့် ယေယေ အကြင်အကြင် လူနတ်ဗြဟ္မာသတ္တဝါတို့သည် သ သန္တိ လောကတစ်ခွင်တွင် အမြင်အကြားအားဖြင့် အထင်အရှားရှိကြကုန်၏။ Te တေ ထိုထိုလူနတ်ဗြဟ္မာသတ္တဝါတို့သည် maṃ အကျွန်ုပ်တို့ piyaṃ မေတ္တာသက်ဝင် ချစ်ခင်အပ်သူဟူ၍ passantu ရှုကြည့်ကြပါစေကုန်သတည်း။ Paramaṃ တရားစည်းကမ်းမြတ်သောသူဟူ၍ passantu ရှုကြည့်ကြပါစေကုန်သတည်း။ Janapadaṃ ဇနပတ်ဒေသ ဇနပတ်ဒေသ တိုင်းသားလူအများတို့သည် pūjayantu ပူဇော်ချီးမြှောက်လွန်ဝမ်းမြောက်၍ ထောက်ပံ့ကြပါစေကုန်သတည်း။ သီဝလိနာမထေရော ရှင်သီဝလိဟု အမည်ကျော်လတ် မထေရမြတ်သည် mama အကျွန်ုပ်၏ သီသေ ဦးခေါင်းရတနာမြတ်အင်္ဂါ၌ ṭhapetvāna ကင်းဝတ်ဆံဖဲတင့်တယ်စွာ တည်နေတော်မူ၍ safudīpamaṇḍalena ဇမ္ဗူဒိပမန္တလေး လေးကျွန်းထိပ်တွင် ဇမ္ဗူဒိကျွန်းတစ်ခွင်၌ pavattā ဖြစ်သော jayo ca အောင်ကြောင်းမင်္ဂလာ အဖြာဖြာသည်၎င်း၊ mattiṃ-ca အောင်ကြောင်းမင်္ဂလာ အဖြာဖြာသည်၎င်း၊ sukhāvahaṃ ချမ်းသာတိုးပွားအကျိုးများအောင် ဆောင်ရွက်နိုင်သည် hotu ဖြစ်ပါစေသတည်း။ Sīvalī-ca ရှင်သီဝလိဟု အမည်ကျော်လတ် မထေရမြတ်သည် mahānāmaṃ မဟာနာမော etadaggaṃ bhikkhave mama sāvakānaṃ bhikkhūnaṃ lābhīnaṃ sāditaṃ Sīvalī ဧတဒ ပွဲထူးဖြင့် ချီးကျူးမြှောက်စား၍ ကြီးမားသော အမည်လည်းရှိတော်မူ၏။ Therassa ရှင်သီဝလိဟု အမည်ကျော်လတ် မထေရမြတ်၏ ānubhāvena တန်ခိုးရှိန်သော အာနုဘော်တော်ကြောင့် sabrahmaṇā ဗြဟ္မာနှင့်တကွဖြစ်ကုန်သော indā ca တခြားတို့သည်၎င်း၊ devā ca ကြွင်းသောနတ်တို့သည်၎င်း၊ manussā puriso ca လူယောက်ျားသည်၎င်း၊ manussā-itthiyā ca လူမိန်းမသည်၎င်း၊ mahālābhaṃ မဟာလဘော မြင့်မြတ်ကြီးမားလဘောများသည် bhavissati ဧကံ စင်စစ်ဖြစ်ပေလိမ့်သတည်း။ Sīvalī-ca ရှင်သီဝလိဟု အမည်ကျော်လတ် မထေရမြတ်သည် ānubhāvena mahālābho ca မြင့်မြတ်ကြီးမားလဘောများတော်မူ၏။ Nānāvaraṃ ဝရံ ထူးထူးချွန်ချွန် မွန်မွန်မြတ်မြတ်သော ဆုအပေါင်းကို deti ပေးသနားတော်မူနိုင်၏။ Idampi pūjitaṃ ဤသို့ ကော့ယောပူဇော်အပ်သည်ကို မူလီ deti ပေးသနားတော်မူနိုင်၏။ Therassa ရှင်သီဝလိဟု အမည်ကျော်လတ် မထေရမြတ်၏ ānubhāvena တန်ခိုးရှိန်သော အာနုဘော်တော်ကြောင့် mama အကျွန်ုပ်အား mahāsukhaṃ ကြီးကျယ်လွန်စွာ မြတ်ချမ်းသာသည် bhavissati ဧကံ စင်စစ်ဖြစ်ပါလိမ့်သတည်း။ Therassa ရှင်သီဝလိဟု အမည်ကျော်လတ် မထေရမြတ်၏ ānubhāvena တန်ခိုးရှိန်သော အာနုဘော်တော်ကြောင့် bhave bhave ဘဝတိုင်းဘဝတိုင်း vaṇṇaṃ-ca ရူပကံ အဆင်းလှပခြင်းသည်၎င်း၊ daṭṭhaṃ-ca ယဉ်ကျေးမယွင်သိမ်မွေ့ခြင်းသည်၎င်း၊ narakitti-ca လူတွင်အထူးကျေးဇူးသတင့်ကျော်စောခြင်းသည်၎င်း၊ anāmayaṃ-ca 96 ဖြာရောဂါမရှိ အနာကင်းခြင်းသည်၎င်း၊ bhavatu ဧကံ စင်စစ်ဖြစ်ပါစေသတည်း။ Rukkhe ရှင်သီဝလိဟု အမည်ကျော်လတ် မထေရမြတ်၏ ကိုယ်တော်တည်းဟူသော မြတ်သစ်ပင်ကြီး၌ devametaṃ မဂ်ဖိုလ်နိဗ္ဗာန် ဓမ္မကုံတည်းဟူသော သုံးသရီးနှင့် သီရိမင်္ဂလာနတ်ကညာတို့သည် sabbe sabbesaṃ ခပ်သိမ်းဥဿုံလုံးစုံကုန်သောသူတို့၏ kodhaṃ စိတ်ယုတ်စိတ်ဆိုး အမျတ်ဒေါသမျိုးကို vinassatu ကင်းစင်လွတ်မြောက်အောင် ဖျောက်ဖျက်ကြပါစေကုန်သတည်း။ Sīvalī-ca ရှင်သီဝလိဟု အမည်ကျော်လတ် မထေရမြတ်သည် mahālābhaṃ မဟာလဘော မြင့်မြတ်ကြီးမား လာဘ်ပေါများတော်မူ၏။ Sabbalābhaṃ ဗြဟ္မာနတ်လူ သုံးပုံသူတို့ ကြည်ဖြူဆက်ကပ် လာဘ်ဟူသမျှသည် Bhavissati ဧကံ စင်စစ် ဖြစ်ပေလိမ့်သတည်း။ Therassa ရှင်သီဝလီဝ် မြစ်ကျော်လတ် မဌေးမြတ်၏ ānubhāvena တန်ခိုးရှိန်သော အာနုဘော်တော်ကြောင့် mama အကျွန်ုပ်အား sabbe ခပ်သိမ်း ဥဿုံ အလုံးစုံသော သူတို့သည် tadākā ခပ်သိမ်း ပိယံ မေတ္တာသက်ဝင် ချစ်ခင်ခြင်းရှိသည် hontu ဧကံ စင်စစ် ဖြစ်စေကုန်သတည်း။ Sīvalissa mahāthera, Sīvalissa mahātherassa ရှင်သီဝလီဟု အမည်ကျော်လတ် မဌေးမြတ်၏ ānubhāvena တန်ခိုးရှိန်သော အာနုဘော်တော်ကြောင့် ye ye အကြင် အကြင် လူနတ်ဗြဟ္မာ သတ္တဝါတို့သည် santi လောကတစ်ခွင်တွင် အမြင်အကြားအားဖြင့် ထင်ရှားရှိကြကုန်၏။ Te te ထိုထို လူနတ်ဗြဟ္မာ သတ္တဝါတို့သည် santi လောကတစ်ခွင်တွင် အမြင်အကြားအားဖြင့် ထင်ရှားရှိကြကုန်၏။ Te te ထိုထို လူနတ်ဗြဟ္မာ သတ္တဝါတို့သည် maṃ အကျွန်ုပ်ကို ပိယံ မေတ္တာသက်ဝင် ချစ်ခင်အပ်သောသူဟူ၍ passantu ရှုကြည့်ကြပါစေကုန်သတည်း။ Mama mama အကျွန်ုပ်၏ ပိယံ ချစ်ခင်အပ်သော မိဘဆရာ ညတကာ စသည်ကိုလီ ပိယံ မေတ္တာသက်ဝင် ချစ်ခင်အပ်သောသူဟူ၍ passantu ရှုကြည့်ကြပါစေကုန်သတည်း။ Janapadaṃ janapatitā ဇနပုဒ် တိုင်းသားလူအများတို့သည် pūjayantu ပူဇော်ချီးမြှောက် လွန်ဝမ်းမြောက်၍ ထောက်ပံ့ကြစေကုန်သတည်း။ Sīvalissa mahāthera, Sīvalissa mahātherassa ရှင်သီဝလီဟု အမည်ကျော်လတ် မဌေးမြတ်သည် mama အကျွန်ုပ်၏ sīse ဦးခေါင်းရတနာ မြတ်အင်္ဂါ၌ ṭhapetvāna ကင်းဝတ်စံပယ် တင့်တယ်စွာ နေတော်မူ၍ mantaṃ ရှင်သီဝလီ ဂါထာတော်မြတ် မန္တန်ကို mantakassa ရွတ်ဖတ်သရဆယ်သော အကျွန်ုပ်အား jayo အောင်ကြောင်း မင်္ဂလာ အဖြာဖြာသည် hotu ဧကံ စင်စစ် ဖြစ်ပါစေသတည်း။ Ahaṃ အကျွန်ုပ်သည် တံ ထိုရှင်သီဝလီဟု အမည်ကျော်လတ် မဌေးမြတ်ကို sabbadā အခါခပ်သိမ်း vandāmi သရဖုံးပြု လက်အုပ်မိုးလျက် ရှိခိုးပါ၏။ အရှင်ဘုရား။ Devamanussapūjito ဗြဟ္မာနတ်လူ သုံးပုံသူတို့သည် ကြည်ဖြူကော့ရော ပူဇော်အပ်တော်မူသော Sīvalissa mahāthero ရှင်သီဝလီဟု အမည်ကျော်လတ် မဌေးမြတ်သည် paccayādīnaṃ သရ ရွှင်လန်း လှူဒါန်းဆက်ကပ် အရပ်ရပ်သော ပစ္စည်းစသည်တို့ကို araho ခံယူသုံးဆောင်ခြင်းငှာ ထိုက်တော်မူ၏။ So thero ထိုရှင်သီဝလီဟု အမည်ကျော်လတ် မဌေးမြတ်သည် me အကျွန်ုပ်အား mahālābhaṃ စည်းစိမ်ဥစ္စာ ရတနာ ရွှေငွေ အထွေထွေ မွန်မြတ်သည့် လာဘ်လာဘရခြင်းကို karotu မုတ်ချမသွေ ပြုလုပ်တော်မူပါစေသတည်း။ Te ထိုရှင်သီဝလီဂါထာကို နာယူမှတ်သားကြကုန်သော သင်မျိုးကောင်းသား မျိုးကောင်းသမီးတို့အား mahālābhaṃ စည်းစိမ်ဥစ္စာ ရတနာ ရွှေငွေ အထွေထွေ မွန်မြတ်သည့် လာဘ်လာဘရခြင်းကို karotu မုတ်ချမသွေ ပြုလုပ်တော်မူပါစေသတည်း။ Sīvalissa mahānāmaṃ sabbalābhaṃ bhavissati, therassa ānubhāvena sabbe hontu piyaṃ mama. Sīvalissa mahāvīro ye ye passantu maṃ piyaṃ, te te passantu paramaṃ janapadaṃ pūjayantu. Sīvalissa nāma therena mama sīse ṭhapetvāna, jambudīpamaṇḍalena jayo mantaṃ sukhāvahaṃ. Sīvalissa mahānāmaṃ indadevā sabrahmakā, manussapuriso itthi mahālābhaṃ bhavissati. Sīvalissa mahālābhaṃ nānādeti varaṃ varaṃ, Idaṃ me pūjitaṃ deti mahādukkhaṃ bhavissati. Vantaṃ dantaṃ dukkhaṃ kitti anāmayaṃ bhave bhave. Dvārugghe devāmittā sabbe koṭaṃ vinassantu. Divali ca mahālābhaṃ sabbalābhaṃ bhavissati. Therassa ānubhāvena jarā hontu bhiyaṃ.